ଆଜି ଦେଖମା ଆମର୍ ଟେଣ୍ଟ ହାଉସ୍ର ଇଟା ଓପନିଂ କରବାରଟା। ଆଉ ଯେନ୍ତାକି ମୁଇଁ କହିଥିଲି ଦେଖମା ଆଘଲିର୍ ବ୍ଲଗ୍ନେ ବୋଲିକରି। ଆଉ ଆମର୍ ଏତେ ବର୍ଷର୍ ସପନା ଗୁଟେ ଯେତେବେଲେ ପୁରା ହେଇଛେ, ଆମର୍ ଘରର୍ ସବୁ ଲୋକମାନକେ ଆମେ ଡାକିଥିଲୁ, ତାର୍ ସାଙ୍ଗେ ସାଙ୍ଗେ ପାଲକ ଆଜ୍ଞାକେ ବି ଡାକିଥିଲୁ। ଆରୁ ଆମର୍ ଦୁକାନ ଇଟା ଓପନିଂ ହେଇଛେ 26 ତାରିଖ। ଆର୍ ଆମର୍ ସପରିବାର ଅଛୁଁ ଇଠାନେ, ସଭେ ଆମେ ଗିର୍ଜା ପ୍ରାର୍ଥନା କରୁଛୁଁ। ଏତେ ଖୁସିର୍ କଥା ନାଇଁ, ପ୍ରଭୁଙ୍କୁ ଟିକେ ତ ଧନ୍ୟବାଦ ଦେବାର୍ଟା। ପ୍ରଭୁଙ୍କର୍ ଲାଗି ତ ଆଜ୍ ଏତେ ଆଗ୍କେ ଆମେ ବଢ଼ି ପାରିଛୁଁ। ଆର୍ ଇନେ ସଭେ ମିଲିକରି ଆମେ ଗୀତ୍ ଗାଉଛୁଁ। ଆଉ ପାଲକ ଆଜ୍ଞା ଇଟା ବାଇବଲ୍ ପଢୁଛନ୍, ସବକେ ଟିକେ ଶିକ୍ଷା ଦଉଛନ୍। ଆଉ ତାର୍ ସାଙ୍ଗେ ସାଙ୍ଗେ ଆମର୍ ଦୁକାନ ବି ଇଟା ଓପନିଂ ହେଇଯାଇଛେ ଏବେ। ଆରୁ ଏଛେନ୍ ସମସ୍ତେ ଟିକେ ଟିକେ କରି ଇଟା ସଭେ ଭିତରକେ ଏକା ଯାଇଛନ୍ ଦୁକାନକେ। ଆଉ ଦୁକାନେ ବି ସଭେ ମିଲିକରି ଗିର୍ଜା କରି ପକଉଛନ୍, ଗୀତ୍ ଗାଇ ଦଉଛନ୍ ସମସ୍ତେ ଏକେ ସାଙ୍ଗେ। କିଏ ଫଟୋ ଉଠଉଛେ ତ କିଏ ଭିଡିଓ ବନଉଛେ। ଆମର୍ ପରିବାରର୍ ଲୁକେ ଏକା ସମସ୍ତେ ଇଠାନେ ଏକା ଅଛୁଁ ସଭେ ଠାନେକେ। ଆର୍ ଇଟା ଆମେ ବହୁତ ସୁନ୍ଦର୍ ସେ ଏକା ଦୁକାନକେ ବି ଟିକେ ସଜେଇ ପକେଇଛୁଁ, ଯେହେତୁ ଖୁସି ତ ଲାଗ୍ବା ଯେନ୍ତା କଲେ ବି ନିଜର୍ ଦୁକାନ ଏ ବଏଲେ। ଆର୍ ଆଜ୍ଞା ଇଟା ସବୁ ପରିବାରକେ ଟିକେ ଧନ୍ୟବାଦ ଦେଇ ଦଉଛନ୍, କାଁ କରି ସବକେ ଡାକିଥିଲୁ, ତାକର୍ ଟାଇମ୍ ବହରେ କରି ସଭେ ଆସିଥିଲେ, ତାର୍ ସାଙ୍ଗେ ନାସ୍ତା ଟିକେ ବି ଦେଇଦେଲୁ ସବକେ। ଆର୍ ଆଜ୍ଞା ଆମେ ଫଟୋ ହେଇଦେଲୁ, ତାର୍ ସାଙ୍ଗେ ଆମର୍ ଛୁଆ ପିଲା ବି ସଭେ ମିଶିକରି ଫଟୋ ହେଇ ଦେଇଛୁଁ ଇଠାନେ। Thank you, bye bye.